মনিষ রাক্ষস তবে মোর স্বামী জানে মু তোমার স্ত্রী এই পারবনি এই পারবনি এই পারিবনি তুমি জানবে না তবে মোর স্বামী দেই চট পায়ে সিন্দুর মোর পতি পরমেশ্বর দেই চট পায়ে সিন্দুর মোর পতি পরমেশ্বর তুমি মো দেবতা মু তোমার দাসী তুমি মো দেবতা মু তোমার দাসী সারা জীবনর দেই চট পায়ে সিন্দুর মোর পতি পরমেশ্বর তুমি মোর স্বামী ভুলি যাও ভুলি যাও বলে যা সেই কথাটা বলে যা আর চুপচাপ চলে যা দেই চট পায়ে সিন্দুর মোর পতি পরমেশ্বর स्त्री बोली ग्रहण कर हाँ तुम सब सेवा करी स्वामी सेवा करी हेड़ा करी सावित्री व्रत करी स्वामी मंगल कौन कहलु स्वामी सेवा करी सावित्री व्रत करी तो आओ सावित्री व्रत कर अनी सती सावित्री मोहे पारिबिनी तो सत्यमा स्वामी सेवा करी हेड़ा करी देख कौतरी भी तुम टे हेड़ा करी तुम सब सेवा करी स्त्री बोली ग्रहण कर रे जा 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 किए कार स्वामी किए कार स्त्री अबे जा स्वामी सेवा करी खेड़ा करी सावित्री व्रत करी स्वामी मंगल मारिले तारिले
मारा पति परमेश्वर ବିଶ୍ୱଜିତ ତୋ ମୁଣ୍ଡ ଖରାପ ହେଇଯାଇଛି ନା କ'ଣ? ତୁ ବୋଉକୁ ଏମିତି ମାରୁଛ କାହିଁକି ରେ? ହଁ ରେ ବିଶ୍ୱଜିତ, ତୁ ମୋ ବୋଉ ଉପରକୁ ହାତ ଉଠେଇ ପାରିବୁନି। ବୋଉ ଉପରକୁ ହାଉ ତୋରେ ଯଦି ବୋଉ ଉପରକୁ ହାତ ଉଠେଇବୁ ତ ତାହେଲେ ତୋ ହାତଟାକୁ ଭାଙ୍ଗି ଦେବି ବେ ବାପା। ବାପା यार पाई मुंडा तुम कम करूनी हाँ यार पाई ये एटू जीवन ना ना जीवन मारदेवी जीवन मारदेवी। हेलो माँ, तू भीतर को जा। हे कुलांकर केबेटारू आ तो ऊपर को हाथ उठे मारी पारिबने रे माँ, तू भीतर को जा। हेलो माँ, तू भीतर को जा। बापा मत बहुत कष्ट लगुच बापा, गरम चा मो मुहरे पड़ी मत बहुत कष्ट लगुच बापा। हो रे माँ, सतरे तो मुहरे पूरा लाल पड़ी जाए तो बहुत कष्ट होती बरे माँ। तब सुना जा तो पाई मु औषधर व्यवस्था। हेलो जा झाल माँ, ठीक है बापा मु जाऊ छे। होल माँ तू भीतर को जा। ठीक है बापा मु जाऊ छे। चल मां जा भीतर को जा। सावधान विश्वजित सावधान, इलेक्शन सरीबा पर्यंत तोते सावधान रे चढ़ा को पड़ो। अरे से टोकाटा कौन कोई दमक दे तू कौन जानिनु? अरे से दिन से टोकार नाटा कौन? से टकार ना राजू। हाँ हाँ सही राजू, सही राजूर मुहटा को आग बंद कर। ता न हेले से छोड़ा राजू हाथ सब गड़बड़ करदेव, सब गड़बड़ करदेव भाई, सब गड़बड़ करदेव। ए रामपुरी तुम्हें चिंता करनी भिड़े भाई, से अवस्था मु कर सारी से सड़ा एमती जाल रे पशिब से जाल रु कसी पारिबनी आउ। अरे तमे माने की प्लान पकाइछ से छोड़ा राजू को पोसेइबा पाई? सुकापड़ा गाँव गोटे झील नार तार चुलुबुली से झील को कही आसुची ना नाई ताको टिके फोन कर दे के। अरे मामू अरे जल्दी फोन टा लगो न। ठीक अछि बनेदा। अरे को तो तार फोन आसी गलानी आउ। रिसीव कर कथा होती। हेलो हेलो ए चुलुबुली तू एबे कोठी हैं? कौन कहलु तू आसी पहुंच गलुनी? हेलो ओ भीतर बा हैं? कौन कहलु सिक्यूरिटी गार्ड माने भीतर को चाड़ू ना आंती? ठीक अछि से सिक्यूरिटी गार्ड को टिके फोन देलो। हेलो ए सिक्यूरिटी चाड़ बे ताक भीतर को चाड़ से पर हम कास लगा चाड़ भीतर को। ओ चुलबुली के तेरा भीतर को मु रहिली हमन आसी जा। नमस्कार बाबू, समस्त को नमस्कार। अरे चुलबुल तो आसी गलो भिणई भाई ये होची चुलबुली सुकुआपड़ार झील एबे 7 मासर गर्भवती। 7 मासर गर्भवती माने ता स्वामी नाई ए आंध्र जाइतिला कुली काम करबा को ए माने को जेउ लोकटा डाकी नैतिला आंध्र कुली काम को सेही लोक यार व्यवस्था करके चाड़ी देछि आउ। या को एबे न्याय दरकार आउ आम काम दरकार। अरे चलो बोले हाँ अरे मो मामू जो जो कथाटा कहले से कामटा करिबो ना? हाँ करिबी। हाँ हाँ सुन से अभिनयटा देखिकी करिबो
ଆଉ ସେ ଅଭିନୟଟା କରିବାକୁ ତତେ ନା ତିନିଟା ଅଫର୍ ମିଳୁଛି ଚୁଲୁ ବୋଲି ତିନିଟା ଅଫର୍ ମିଳୁଛି କାହିଁ ଶୁଣ ତୋ ପେଟରେ ଯେଉଁ ଛୁଆଟା ବଢ଼ୁଛି ସେ ଛୁଆକୁ ତା ବାପା ମିଳିଯିବ ଆଉ ତୁମକୁ ନ୍ୟାୟ ମିଳିଯିବ ତା ସାଙ୍ଗେ ସାଙ୍ଗେ 2 ଲକ୍ଷ ଟଙ୍କା ବି ମିଳିଯିବ। ଥିଲୁ ବୋଲି 2 ଲକ୍ଷ ଟଙ୍କା ଜାଗାରେ 4 ଲକ୍ଷ ଟଙ୍କା ବି ନେଇଯା ହେଲେ ଅଭିନୟଟା ଟିକେ ଦେଖିକି କରିବୁ ମୋ ରାଜନୀତି ଉପରକୁ ଯେମିତି ପ୍ରଭାବ ନ ପଡ଼ୁ ବୁଝିଲୁ। ଠିକ୍ ଅଛି ବାବୁ ଏ ଦଣ୍ଡ ପାଣି ଯାହା ଯାହା କହିଛନ୍ତି ମୁଁ ସେ କରିବି କିନ୍ତୁ ମୋତେ ଆଡଭାନ୍ସ ଟଙ୍କା ଦରକାର। ମିଳିଯିବ ଚୁଲୁ ବୋଲି ମିଳିଯିବ ହେଲେ ଅଭିନୟ ଟିକେ ଦେଖିକି କରିବୁ କଥାଟା ଯେମିତି ଆମ ଘରକୁ ନ ଆସୁ। କ'ଣ ହେଲା ଆଡ଼ଭାନ୍ସ ଟଙ୍କାଟା ନେବୁ ହଁ ଆରେ ଆସୁନୁ ଟଙ୍କାଟା ନେଇ ଯାଉନୁ ଆରେ ନେ ଆରେ ନେବୁ ଚୁଲୁ ବୋଲି ତୁ କାଲି ସକାଳ ଯାଇ ପହଞ୍ଚିଯିବୁ ସେ ରାଜଘର ବେଲା। ଆଉ ଶୁଣ ଏଇନେ ଚୁଲୁ ବୋଲି 20,000 ଟଙ୍କା ଆଡ଼ଭାନ୍ସ ଦିଆଯାଇଛି ଆଡ଼ଭାନ୍ସ ଆଉ ଅଭିନୟଟା ଦେଖିକି କରିବୁ ଅଭିନୟ ସାରିକି ପୁଣି ଫେରିବୁ ସେଇ ବାକି ଟଙ୍କାଟା ନେଇଯିବୁ। ହଁ ଠିକ୍ ଅଛି ବାବୁ କାଲି ସକାଳ ଯାଇ ପହଞ୍ଚିଯିବି ସେ ରାଜଘରକୁ। ହଁ। ହଁ କାଲି ସକାଳ ଯାଇ ପହଞ୍ଚିଯିବି। ଆଉ ଦେଖିକି ଅଭିନୟଟା କରିବୁ। ହଁ ଠିକ୍ ଅଛି ବାବୁ ହଁ। ମୁଁ ଏବେ ଆସୁଛି। ହଁ। ମୁଁ ଏବେ ସେ ଗାଡ଼ି ପାରିବେନି ସେମିତି କରିବେଲା। ଆରେ ତମେ ମାନେ ଟିକେ ନଜର ରଖୁଥିବ ସେ ଚୁଲବୁଲିର ବୁଝିଲୁ। ବାପା এই ଚୁଲୁବୁଲି ପରେ ନା ମୋର 100 ଭରସା ଅଛି ତମେ ଜମାରୁ ବ୍ୟସ୍ତ ହେବା ଦରକାର ନାହିଁ ସେ ଦେଖିକି ଅଭିନୟଟା କରିକି ପୁଣି ଫେରି ଆସିବ ନା ବାକି ଟଙ୍କା ନେବାକୁ। ହଁ ଅଭିନୟ ତୁମ ବିଲ ବାପା ଚାଲ ବାପା ଚାଲ ଠିକ୍ ଅଛି। ଅଭିନୟ ତୁ ଚିନ୍ତା କରନି ଚାଲ ଭିତରକୁ ଯିବା ଆଉ ଚାଲ। ଆରେ ହେ ପିଲାଟା ଗଲା କୁଆଡ଼େ ସକାଳୁ କୁଆଡ଼େ ଯାଇଛି ମୁଁ ମନ୍ଦିର ପୂଜା ସାରି ଘରକୁ ଫେରି ଆସିଲିଣି ହେଲେ ଏ ପିଲାଟା ଘରକୁ ଆସିନି ସବୁବେଳେ ପରର ସେବାରେ ହିଁ ମାତି ରହିଲା କେବେ ବି ତା ନିଜ କଥା ଟିକେ ହେଲେ ବି ଚିନ୍ତା କରିନି ଆଜି ଘରକୁ ଫେରିଲେ ପଦେ କହିକି ଦେଖିବି ଆଜି ଆସୁ ସେ ରାଜୁ अरे ए राजू अरे ये पिलाटा गला कुआड़े कौन करते कि जाने राजू अरे ए राजू ବାବୁ ଏଇଟା ରାଜୁର ଘର ତ। हाँ रे माँ ଏଇଟା ହିଁ ରାଜୁର ଘର ଆଉ ମୁଁ ହଉଛି ରାଜୁର ବାପା। ତାହେଲେ ତମେ ରାଜୁର ବାପା। हाँ रे माँ ହେଲେ ବାବୁ ରାଜୁ ଘରେ ନାହାନ୍ତି କି? ନାଇଁ ରେ ମା ସେ ତ ସକାଳୁ ବାହାରି କୁଆଡ଼ିକି ଯାଇଛି ଯେ ଏ ପର୍ଯ୍ୟନ୍ତ ଘରକୁ ଫେରିନି ହେଲେ ମା ମୁଁ ତ ତୁମକୁ ଠିକ୍ ଭାବରେ ଚିହ୍ନି ପାରିଲିନି। ବାବୁ ମୋ ନାଁ ହେଲା ଚୁଲୁବୁଲି ସୁକପଡ଼ା ମୋ ଘର। ତୋ ଘର ଶୁଖୁଆପଡ଼ା ହେଲେ ମା ମୋ ପୁଅ ପାଖରେ କ'ଣ କାମ ଥିଲା କିରେ? ଆରେ ମୋତେ କହୁନୁ କ'ଣ କାମ ଥିଲା ମୋ ପୁଅ ପାଖରେ? ହଁ ବାବୁ ସେ କଥା ଆପଣ ପାଖରେ କେମିତି କହିପାରିବି ତଥାପି ମୁଁ ବାଧ୍ୟ ହୋଇ କହିଦେଉଛି ଆପଣ ପୁଅ ମୋତେ ଭଲ ପାଇ ବସିଲା ମନର ସମ୍ପର୍କ ସାଥେ ସାଥେ ପାପର ସମ୍ପର୍କ ବି ରଖିଲା ଆଉ ଏ 2 ମାସ ହବ ମୋ ପାଖକୁ ଆସୁନି ଫୋନ୍ କଲେ ଫୋନ୍ ବି ରିସିଭ୍ କରୁନାହାନ୍ତି ସେଇଥିପାଇଁ ମୁଁ ବାଧ୍ୟ ହୋଇ ଚାଲି ଆସିଲି ଆପଣଙ୍କ ଘରେ। କ'ଣ କହିଲୁ ରେ ମା?
ମୋ ପୁଅ ରାଜୁ ତୋତେ ଭଲ ପାଇଛି ତୋତେ? ଆରେ ମା କେହି ବି ତ ଏକଥା ମତେ କହିନି। ମୋ ପୁଅ ଆଉ ତୋତେ ଦେଖିଲେ ତ ଲାଗୁଛି ତ ଗୋଟେ ଗର୍ଭବତୀ ନାରୀ। ହଁ ବାବୁ, ମୁଁ ଗୋଟେ ଗର୍ଭବତୀ ନାରୀ, ଆଉ ମୋ ଗର୍ଭ ଛୁଆର ବାପା ଆପଣ ପୁଅ ରାଜୁ। ଆଇବା ଏ ତମେ ମିଛ କହୁଛ ମିଛ। ମୋ ପୁଅ କେବି ଏତେ ବଡ଼ କର୍ମକାଣ୍ଡ କରିପାରିବନି ରେ ମା, କରିପାରିବନି। ବିଶ୍ୱାସ କରନ୍ତୁ ବାବୁ, ମୁଁ ସତ କହୁଛି ଆପଣ ପୁଅ ମତେ କେତେ ଭଲ ପାଉଥିଲେ, ଏବେ ମତେ ଭୁଲି ଯାଇଛନ୍ତି। ନାଇଁ ରେ ମା, ମୋ ପୁଅ ଉପରେ ମୋର ଯଥେଷ୍ଟ ଭରସା ଅଛି। ମୋ ପୁଅ କେବି ଏତେ ବଡ଼ ପାପ କର୍ମ କରିପାରିବନି ରେ ମା, କରିପାରିବନି। ମତେ ବିଶ୍ୱାସ କରନ୍ତୁ ବାବୁ, ରାଜୁ ମତେ ମିଠା ମିଠା କଳିଆ କଥା କହି ମତେ ପୋଷେଇ ଦେଇଛନ୍ତି। ହଁ ମତେ ବିଶ୍ୱାସ କରନ୍ତୁ। ନାଇଁ ରେ ମା, ତମେ ମିଛ କହୁଛ ମିଛ। ମୋ ପୁଅ କେବି ଏତେ ବଡ଼ ପାପ କରିପାରିବନି ରେ ମା, କରିପାରିବନି। ମତେ ଭଲ ପାଇଁ ଧୋକା ଦେଇଛି। ନାଇଁ ମା, କେତେ ମିଠା କଥା କହି ପ୍ରଲୋଭ ଦେଖାଇ କେତେ ମିଠା କଥା କହି ପ୍ରଲୋଭ ଦେଖାଇ ନାଇଁ ରେ ମା, ନାଇଁ। ମୋ ପୁଅ କେବି ଏତେ ବଡ଼ ପାପ କରିପାରିବନି ରେ ମା, ନାଇଁ ମା। ମିଛ ପ୍ରେମ ଜାଲେ ମତେ ଦେଲା ଫସାଇ ମୋ ପୁଅ କେବି ଏତେ ବଡ଼ ପାପ ପାପରେ ପାପରେ ମତେ ଦେଲା ବୁଡ଼ାଇ ପାପରେ ପାପରେ ମତେ ଦେଲା ବୁଡ଼ାଇ ମୋ ପୁଅ କେବି ଏତେ ବଡ଼ ପାପ କରିପାରିବନି ରେ ମା, ନାଇଁ ମା, ନାଇଁ ରେ ମା, ନାଇଁ। କେତେ ମିଠା କଥା କହି ପ୍ରେମ ଜାଲେ ଫସାଇ ଅଜୀବନ ସାଥୀ ଖେଳ ଖେଳି ରାଖି ପାଇ ପାପରେ ପାପରେ ମତେ ଦେଲା ବୁଡ଼ାଇ ପାପରେ ପାପରେ ମତେ ଦେଲା ବୁଡ଼ାଇ গরিব ঝিয়টে মু ছন্দ কি কপট গরিব ঝিয়টে মু ছন্দ কি কপট জানে নাই কিছু জীবনে বাহবা পাই প্রলোভ দেখাই বাহবা পাই প্রলোভ দেখাই জীবনে ଏବେ ବଡ଼ ଘର ଝିଅ ପ୍ରେମ ପାଇଗଲା ବୋଲି ଏବେ ବଡ଼ ଘର ଝିଅ ପ୍ରେମ ମିଳିଗଲା ବୋଲି କରିଛି ନା ବାବୁ।
ରହିବ ନାହିଁ ମୋ ପୁଅ କେମିତି ଏତେ ବଡ଼ ପାପ କରିପାରିବନି ରେ ମା। ମତେ ଏତେ ବଡ଼ ଧୋକା ଦେଲା କି ପାଇଁ? ରହିବ ପାପରେ ପାପରେ ମତେ ଦେଲା ବୁଡ଼ାଇ। ପାପରେ ପାପରେ ମତେ ଦେଲା ବୁଡ଼ାଇ। ରହିବ ନାହିଁ ତମେ ମିଛ କହୁଛ ରେ ମା ମିଛ ପାପରେ ପାପରେ ମତେ ଦେଲା ବୁଡ଼ାଇ। ନାହିଁ ରେ ମା। ଏ ମା ଏ ତୁ ସତ କହୁଛୁ ତ ମୋ ପୁଅ ତୋତେ ଏତେ ବଡ଼ ପାପରେ ବୁଡ଼େଇ ଦେଇଛି? ହଁ ବାବୁ, ଯଦି ଯଦି ତମ ପୁଅ ମତେ ଏ ଅବସର ବିବାହ ନ କରିବ ନା ତାହେଲେ ମୁଁ ମରିଯିବି ବାବୁ। ହଁ ମୁଁ ମରିଯିବି। ନାହିଁ ରେ ନାହିଁ ମୋ ପୁଅ ଯେତେବେଳେ ତୋ ପ୍ରତି ଏତେ ବଡ଼ ଅନ୍ୟାୟ କରିଛି ଯେ ତାହେଲେ ମୋ ପୁଅ ତୋତେ ବିବାହ କରିବ। ହଁ ମା ତୋତେ ବାହା ହବ ମୋ ପୁଅ। ଆଜି ଆସିছে କୁଳାଙ୍ଗାର ତୋର ଆଉ ତାହାର ଠିକ ଠିକ ବିଚାର ହବ। କିନ୍ତୁ ବାବୁ ସେ ତ ମତେ ଭୁଲି ଯାଇଛନ୍ତି ବାବୁ। ଆଉ ଗୋଟେ ବଡ଼ ଘର ଝିଅର ପ୍ରେମରେ ପଡ଼ିଛନ୍ତି। ନାହିଁ ରେ ମା ମୋ ପୁଅ କୁଳାଙ୍ଗାର ତୋତେ ଏତେ ବଡ଼ ପାପରେ ବୁଡ଼େଇ ଦେଇଛି ମାନେ ସେ ପାପରୁ ତୋତେ ମୁକ୍ତି ଦେବ ରେ ମା ମୁକ୍ତି ଦେବ। আরে মা আর মা তু বস রে মা বস। আজ আসছে কুলাঙ্গার। ଭିତରକୁ ଆସ। ଆସ ବୈଶାଖୀ, ଆରେ ଭିତରକୁ ଆସ। ଆରେ ମୋ ଗରିବ ଘର ଭିତରକୁ ଆସିବାକୁ ଲାଜ ଲାଗୁଛି ନା କ'ଣ? ଆରେ ଆସ। ନାଇଁ ରାଜୁ ନାଇଁ, ମୁଁ ସେମିତି ଭାବୁନି। ଏ ଗରିବ ଘର ନୁହେଁ, ଏ ଘର ମୋ ପାଇଁ ଶ୍ରୀମନ୍ଦିର। ଆଉ ତମେ ହେବ ଏ ଶ୍ରୀମନ୍ଦିରର ଦେବତା, ଆଉ ମୁଁ ଏବେ ତୁମ ପୂଜାରୁଣୀ। ବୈଶାଖୀ ଇଏ ଅଛନ୍ତି ମୋ ବାପା। ବାପା ବାପା ଇଏ ହେଉଛନ୍ତି ବୈଶାଖୀ, ଯିଏକି ସହରର ନାମୀ ଦାମୀ ବ୍ୟବସାୟୀ ମହାବାବୁ ଚଟ୍ଟରାଇଙ୍କର ଏକମାତ୍ର ଝିଅ ବୈଶାଖୀ। ମୁଁ ତମକୁ କହୁନଥିଲି କି ବାପା ମୁଁ ଗୋଟେ ଝିଅକୁ ଭଲ ପାଉଛି ବୋଲି? ଇଏ ସେଇ ଝିଅ ବୈଶାଖୀ। আরে হে রাজু তু তাহলে ଭଲ ପାଇଛୁ ତୁ ଏ ଝିଅକୁ? କେବଳ ମୁଁ ନୁହେଁ ବାପା, ବୈଶାଖୀ ବି ମୋତେ ବହୁତ ଭଲ ପାଆନ୍ତି। ଆମେ ଦୁହେଁ ଦୁହିଁଙ୍କୁ ବହୁତ ଭଲ ପାଉ ବାପା। ହୋ ଭଲ ପାଉ। ବାପା, ମୁଁ ବି ଆପଣଙ୍କ ପୁଅକୁ ମୋ ଜୀବନଠାରୁ ବି ଅଧିକ ଭଲ ପାଏ। ତୁ ରହ ରେ ମା ତୁ ରହ। ରାଜୁ ତୁ ଆଉ ଏମିତି କେତେଟା ଝିଅକୁ ଫଳ କରିଥିବୁ ଆଉ ଭଲ ପାଉଥିବୁ ରେ, ଆଉ ତା ପାପରେ ବୁଡ଼େଇ ତା ଜୀବନକୁ ନଷ୍ଟ କରି ଛାଡ଼ି ଦେଇଥିବୁ। ବାପା ଇଏ ତମେ କ'ଣ କହୁଛ ବାପା? ଇଏ ତମେ କ'ଣ କହୁଛ? আরে চুপ একদম চুপ। এ ঝিও কে তু তাকে চিনি পারছু তো? আরে দেখ সে ঝিওকু ভলিকি দেখ। ନାଇଁ ବାପା ନାଇଁ, ଇଏ ଝିଅ କିଏ? ମୁଁ ତାକୁ ଚିହ୍ନି ପାରିଲିନି। କଣ କହିଲୁ? ତୁ ତାକୁ ଚିହ୍ନି ପାରିଲୁ? ମୁଁ ସତ କହୁଛି ବାପା, ଇଏ ଝିଅ କିଏ? ମୁଁ ତାକୁ ଜାଣିନି କି ଚିହ୍ନିନି। ବା ରାଜୁ ବା, ମାନିବାକୁ ପଡ଼ିବ ତ ଅଭିନୟକୁ। କ'ଣ କହିଲ? ମତେ ଚିହ୍ନି ପାରିନ? ଆରେ ମୁଁ ସେଇ ଝିଅ ତମେ ଯାକୁ ଭଲ ପାଉଥିଲ। ଆରେ ହେଇ ତୋ ମୁହଁରେ ଟିକେ ଲଗାମ ଦେ। ତୁ ମିଛ କହିବାର ସୀମା ଟପି ଗଲୁଣି। କ'ଣ କହିଲୁ? ମୁଁ ତୋତେ ମୋ ପ୍ରେମ ଜାଲରେ ଚନ୍ଦି ଦେଇ ତୋ ଜୀବନ ନଷ୍ଟ କରିଦେଇଛି। ବାହାନା କରନି ରାଜୁ।
ଆଉ ତୁ ନାଟକ କରନି। ଆରେ ମୁଁ ପରା ତମ ରକ୍ତରେ ମା ହେବାକୁ ଯାଉଛି। ତମେ ଯଦି ଏ ଅବସ୍ଥାରେ ବିବାହ ନ କରିବ ତାହେଲେ ମୁଁ ମରିଯିବି ରାଜୁ। ହଁ ମୁଁ ମରିଯିବି। अरे अरे हे अरे करी तू हे तू जिब्बू ना तो ते धक्का मारी मारी बाहर का दे भाई और बाहर से कौन ची आराम दे और बाहर जा अरे यो आज तू जेतेबेले से झियो उपरे हाथ उठेई मारी पारिछु एतिरे जणा पड़ी गला तू ता प्रति विचार करिछु बापा नहीं बापा नहीं से जो जा सब कहते मिचो बापा मिचो मिस्टर रे ए सब सथ बापा बापा ମୁଁ ତୁମରି ପୁଅ ବାପା ମୁଁ କୋଉ ଗୁଣ୍ଡା ବଦମାସର ପୁଅ ନୁହେଁ ମୁଁ ଏତେ ବଡ଼ ପାପ କର୍ମ ଅର୍ଜନ କରିପାରିବିନି ବାପା ମୋତେ ବିଶ୍ୱାସ କର ସେ ଝିଅ କାହାର ଗୋଟେ ଚକ୍ରାନ୍ତ କଥାରେ ବଢ଼ି ଏଟାକୁ ଆସିଛି ବାପା ଓ ଆସିଛି। କ'ଣ କହିଲୁ ରାଜୁ? ମୁଁ କାହାର ଚକ୍ରାନ୍ତରେ ଏଇଟାକୁ ଆସିଛି? ଓହୋ ତୁ କାହାର ଗୋଟିଏ ଚକ୍ରାନ୍ତ କଥାରେ ପଡ଼ି ଏଟାକୁ ଆସିଛୁ ମୋତେ ବଦନାମ କରିବାକୁ ହଁ ମୋତେ ବେଇଜ୍ଜତ କରିବାକୁ। ଏ ବୈଶାଖୀ ଆରେ ତୁମେ କ'ଣ ବିଶ୍ୱାସ କରିପାରିଛ ମୁଁ ଏସବୁ କରିଛି ବୋଲି? ଆରେ କୁହ ବୈଶାଖୀ ଆରେ କୁହ ହଁ ବୈଶାଖୀ ଆରେ କୁହ ବୈଶାଖୀ କୁହ। ବିଛୁଆ ଦବା ବାଦ ବେଇମାନ ପ୍ରେମିକ। ସେମିତି କୁହନି ବୈଶାଖୀ। ହଲୋ ହଲେ ଗାଡ଼ି ଆରେ ସତ କଥା କହ ତୁ କାହାର ଆଦେଶରେ ଆସିଛୁ କିଏ ତତେ ପଠେଇଛି କହ ନହେଲେ ତତେ ଧକ୍କା ମାରି ମାରି ବାହାର କରିଦେବି। ଆରେ ବାହାର ତ କହୁଛି ଆରାମ ଯଦି ଯା କହୁଛି ଯା କୁଆଡ଼େ ଯିବିନି। ରାଜୁ ଏ ରାଜୁ ମୋ ସହିତ ଏମିତି କାହିଁକି କଲ ରାଜୁ? କାହିଁକି କଲ? ମତେ କାହିଁକି ବାହାର ଘାସ ଦେଖେଇଲ? କୁହ ରାଜୁ କୁହ ମତେ କାହିଁକି ଭିତରେ ଆସି ଘର କରିଥିଲ ମୋର ମନ ଭିତରେ ଆସି ଘର କରିଥିଲ ମୋର ଜୀବନ ସାଥୀ ହଁ ବାପା ମୁଁ ସତ କହୁଛି କି ଖେଳ ଖେଳିଦେଲ ମନା କଲି କେତେ ମାନିଲନି ମନା ପ୍ରେମରେ ଛନ୍ଦିଦେଲ ମନା କଲି କେତେ ମାନିଲନି ମନା ମିଛ ପ୍ରେମରେ ଛନ୍ଦିଦେଲ ମିଠା କଥା କହି ମିଠା କଥା କହି ପ୍ରଲୋଭ ଦେଖାଇ ପାପରେ ବୁଡ଼ାଇ ଦେଲ ଆରେ କିଏ କହ ଏମିତି କେମିତି କଲ ମାରି ମାରି ଜୀବନ ମାରି ଏମିତି କେମିତି କଲ ଭଲ ପାଇବେ ମାନ ହେଲ ଭଲ ପାଇବେ ମାନ ହେଲ ମୋର ମନ ଭିତରେ ଆସି ଘର କରିଥିଲ ମୋର ଜୀବନ ସାଥୀରେ କି ଖେଳ ଖେଳିଦେଲ କି ଖେଳ ଖେଳିଦେଲ
तुम मीठा मीठा আরে কে কইছিল কো মিছ मधुर कथा रे काहे कि तुमर प्रेम जाल पड़िली काहे कि तुमर प्रेम जाल पड़िली बाह बापाई प्रलोभ देखाई बाह बापाई प्रतिश्रुति रे एबे काई भूली गल एबे काई भूली गल एबे बड़ घर छियो प्रेम पाई गल बड़ घर छियो प्रेम पाई गल मत प्रतारणा कल एमिति केमिति कल एमिति केमिति कल फल पाइबी मानेल फल पाइबी मानेल मोर मन ভিতরে আসি ঘর করিছিল মোর জীবন সাথী রে কি খেল খেলি দেল কি খেল খেলি দেল तुम बात धड़ुची क्या करे वो पैसा क्या करे मते बेइज्जत करो नी हो मते बदनाम करो नी हे पैसा की तुम्हें मते विश्वास करो पैसा की तुम्हें मते विश्वास करो से जो जा सब कहूची मिछ कहूची मिछ हो पैसा की तुम्हें मते विश्वास करो पैसा की पैसा की से जो जा कहूची सब मिछ कहूची विश्वास करो पैसा की हाँ पैसा की মতে মিছুয়া তো বাবার বেঈমান প্রেমিকা पैसा की मोहनी पैसा की ए হলাই কানি হ্যালো হে সত্য কথাটা কই দিল আর চুপচাপ একটু চালিয়ে যা ঠিক আছে রাজু ঠিক ଅଛି এইଠୁ ଚାଲି ଯାଉଛି ହଁ ମୁଁ ଚାଲି ଯାଉଛି ତମ ରକ୍ତର ଛୁଆକୁ ଧରି ମୁଁ ବଞ୍ଚି ପାରିବିନି ହଁ ମୁଁ ବଞ୍ଚି ପାରିବିନି ତମେ ମୋତେ ଗ୍ରହଣ ନ କଲେ ନାହିଁ କିନ୍ତୁ ମୋର ଗୋଟିଏ ଛୋଟିଆ ଅନୁରୋଧ ରଖିବ କାଲି ସକାଳେ ମୋ ମଲା ଖବର ଶୁଣିବ ମୋ ମଲା ଖବର ଶୁଣିଲେ ମୋ ପାଇଁ ଟିକେ ଗାଧେଇ ଦେବ ରାଜୁ ଗାଧେଇ ଦେବ ହଁ ବାବୁ ରାଜୁ ଟିକେ କହିଦେବ ମୋ ମଲା ଖବର ଶୁଣିଲେ ମୋ ପାଇଁ ଟିକେ ଗାଧେଇ ଦେବ ଭଉଣୀ ହେ ଭଉଣୀ ମୋ ପରି ଅବସ୍ଥା ତୁମକୁ ନ ହଉ ଭଉଣୀ ତୁମକୁ ନ ହଉ ହଁ ମୁଁ ଚାଲି ଯାଉଛି
जा जा ବାପା ସେ ଝିଅ ଯାହା ଯାହା କହିକି ସବୁ ଚାଲିଗଲା ସେସବୁ ମିଛ ବାପା ମିଛ ମୁଁ ଏସବୁ କରିନି। ଏସବୁ ତୋର ଦୋଷ ନୁହେଁ ରେ ବେଟା, ଏସବୁ तो जवान बयसर दोष बापा एसबू तू करिनु तो जवान बयस ही करिछि राजो बापा हो तुमको हाथ जोड़ी अनुरोध करछि तो बापार अनुरोध तू रक्षा कर से झियो हबा बा बाऊ नहीं बापा यही पारी से झियो हबा बा बाऊ ए तो बापार हाथे बापा ये बैशाखी से हलई कड़ी मिच माया चक्रांत कतार पड़ी तमें मते भूल बुझीवनी बैशाखी हाँ तमें मते भूल बुझीवनी हाँ बैशाखी तमें मते भूल बुझीवनी हाँ अरे तुम बाबा जा जा तुम कोई की चली गले से सब कोण मिछा हाँ मिचा ମୁଁ ତୁମକୁ ନୁହେଁ ତୁମ ମଣିଷ ପଣକୁ ଭଲ ପାଉଥିଲି ଏ ମନ ସାଥେ ସାଥେ ଏ ଦେହ ଜୀବନକୁ ସମର୍ପଣ କରିଦେଇଥିଲି ହେଲେ ମୁଁ ଜାଣିନଥିଲି ତମେ ଏତେ ବଡ଼ ଦେବାବାଦ ବୋଲି ମୁଁ ଜାଣିନଥିଲି ତମେ ଏତେ ବଡ଼ ବେଇମାନ ବୋଲି ଛି ରାଜୁ ଛି ହାଇ ହେଟିଉ ରାଜୁ ହାଇ ହେଟିଉ ରାଜୁ ହାଇ ହେଟିଉ ଡେରା ଲଗାଇ ଉଡ଼ି ଯିବାରେ ପ୍ରେମର ରାଇ ଜରି ପଡ଼ିଗଲି ମୁଁ ତୋର ପ୍ରେମରେ ପ୍ରେମର ଡଙ୍ଗା ଭାଇ ନେବାରେ ବିରତି ଦରିଆରେ ପଡ଼ିଗଲି ମୁଁ ତୋର ପ୍ରେମରେ ଡେରା ଲଗାଇ ଉଡ଼ି ଯିବାରେ ପ୍ରେମର ରାଇ बैशाखी ए बैशाखी ମୁଁ ତୁମକୁ କହୁନଥିଲି ମୁଁ ତୁମକୁ କହୁଥିଲି ପରା ମୋ ପ୍ରେମରେ ପଡ଼ିବାକୁ କେତେ ମନା କଲା ସତେ ବି ତମେ ମୋ ପ୍ରେମରେ ପଡ଼ି ରହିଗଲ ହଁ ତମେ ମୋତେ ବାଧ୍ୟ କରିଥିଲ ତୁମ ପ୍ରେମରେ ପଡ଼ିବାକୁ ତୁମ ବାଧ୍ୟରେ ବାଧ୍ୟ ହୋଇ ମୁଁ ତୁମ ପ୍ରେମରେ ପଡ଼ି ରହିଗଲି ଆଜି ତମେ ମୋ ଭଲ ପାଇବା ପ୍ରେମକୁ ତମେ ଚିହ୍ନି ପାରିଲନି बैशाखी ହଁ ଚିହ୍ନି ପାରିଲନି ପରର ଚକ୍ରାନ୍ତ କତାରେ ପଡ଼ି ତମେ ମୋତେ ମୋ ହାତ ଚାରି ଦେଇ ଚାଲିଗଲ ହଁ बैशाखी ଏମିତି କେମିତି ନେଇଗଲୁ ନିଷ୍ପତ୍ତି କରିବାକୁ ମତେ ଜୀବନର ସାଥୀ ଛାତିରେ ମାରିଲୁ ତୀର ତୀର କାତି
ଗଲି ମୁଁ ତୋର ପ୍ରେମରେ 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 ଡେଣା ଲଗାଇ ଉଡ଼ି ଯିବାରେ ମୁଁ ସେ ହଲେଇ କଣିକ କେବେ ଛାଡ଼ିବିନି। ମୁଁ ଏବେ ଯିବି ସେ ଶୁଖୁଆପଡ଼ା ହଲେଇ କଣିକରକୁ। ସେ ହଲେଇ କଣିକ ମାରି ମାରି ତାଠାରୁ ସତ କଥାଟା ଆଦାୟ କରିବି। କିଏ ପଠେଇଥିଲା ତାକୁ, କାହା ହାଜତରେ ଆସିଲେ ସେ ମୋ ବାପାଙ୍କ ଘରେ, ଆଉ ମୋ ବୈଶାଖୀ ଆଗରେ ସବୁ ସତ କଥାଟା କହିଦେବ। ନହେଲେ ସେ ହାରାମ ଜାତିକୁ ମାରି ମାରି ଜୀବନରେ ମାରିଦେବି। ଯାଉଛି ସେ ହଲେଇ କଣି ପାଖକୁ, ଯାଉଛି। କେମିତିକା ଭୁଲ କଲି, ଭଲ ମଣିଷ ବୋଲି ଭଲ ପାଇ ବସିଥିଲି। ମନ ସାଥେ ସାଥେ ଏ ଦେହ ଜୀବନକୁ ସମର୍ପଣ କରିଦେଇଥିଲି। ହେଲେ କାହିଁକି ଜାଣିନଥିଲି ସେ ଏତେ ବଡ଼ ଚରିତ୍ରହୀନ ଲମ୍ପଟ ବୋଲି। ଆଜି ମୋ ନିଜକୁ ମୋତେ ଘୃଣା ଲାଗୁଛି। ହଁ, ଘୃଣା ଲାଗୁଛି। ଆଇ ହେଟ୍ ମି, ଆଇ ହେଟ୍ ମି, ଆଇ ହେଟ୍। ବୈଶାଖୀ, କ'ଣ କହିଲୁ ତୁ? ଚରିତ୍ରହୀନ? କାହାକୁ ତୁ ଚରିତ୍ରହୀନ ବୋଲି କହୁଛୁ? ତୋ ପ୍ରେମିକ ରାଜୁକୁ କହୁଛୁ ନା? ଆରେ ମଧୁଳା, ତୁ ଏଠି ଆମ ଘରେ? ହଁ, ମୁଁ ତୁମ କ୍ଲାସମେଟ୍ ବୋଲି ମୁଁ ତୋତେ ଜଣାଇ ଦେବାକୁ ଚାଲି ଆସିଲି। ରାଜୁ ଘରକୁ ଯୋଉ ଝିଅ ଆସିଥିଲା ରାଜୁକୁ ବଦନାମ କରିବାକୁ, ସେ ଝିଅ ଆମ ଗାଁ ଶୁଖୁଆପଡ଼ା ଝିଅ। ସେ ମନ୍ତ୍ରୀ ପୁଅ ବିଶ୍ୱଜିତ କୋଟାରୀ ଟଙ୍କା ଦେଇ ପଠେଇଥିଲା ତାକୁ। ହେ ଭଗବାନ, ଏ କେମିତିକା ଭୁଲ କଲି? କ'ଣ କହିଲୁ ମଧୁଳା? ସେ ମନ୍ତ୍ରୀ ପୁଅ ଟଙ୍କା ଦେଇ ପଠେଇଥିଲା ସେ ଲେଖଣୀକୁ? ହଁ, ସେ ମନ୍ତ୍ରୀ ପୁଅ ବିଶ୍ୱଜିତ କୋଟାରୀ ଟଙ୍କା ଦେଇ ପଠେଇଥିଲା ତାକୁ। ତା ମାନେ ତା ଗର୍ଭରେ ବୁଡୁଥିବା ଛୁଆ? ତା ଗର୍ଭରେ ବୁଡୁଥିବା ପିଲାର ବାପା କହୁଛୁ ତ? ହଁ, ସେ ପଡ଼ାମୁହିଁ ଆନ୍ଧ୍ରା କାମ କରିବାକୁ ଯାଇଥିଲା। ସେଇଠି ସେ କାହା ସହିତ ପାପ ସମ୍ପର୍କ କି ଗର୍ଭବତୀ ହେଇ ଫେରି ଆସିଛି। ସେ ପଡ଼ାମୁହିଁ ଏମିତି କାମ ହିଁ କରି କରି ମୁଁ ଏବେ ଯିବି ରାଜୁ ପାଖକୁ, ସବୁ ସତ କଥା ଜଣେଇଦେବି। ହଁ, ଏବେ ରାଜୁ ଯାଇଥିବ ସେ ଶୁଖୁଆପଡ଼ା। ତୁ ଯେତେ ଶୀଘ୍ର ପାରୁଛୁ ମୋ ସହିତ ଚାଲ ଯିବା। ଠିକ୍ ଅଛି, ଚାଲ ମଧୁଳା, ଶୀଘ୍ର ଯିବା, ଶୀଘ୍ର ଯିବା। ଆମର ଖୋଲବେଡ଼ାର ଭାଇମାନେ 100 ଟଙ୍କା ପୁରସ୍କାର କରିଛନ୍ତି ଆଉ ଲେଖି ଜଣାଇଛନ୍ତି। ନାଟକଟି ସମ୍ପୂର୍ଣ୍ଣ ଭାବରେ ଦେଖନ୍ତୁ। ନାଟକଟିକୁ ସମ୍ପୂର୍ଣ୍ଣ ଭାବରେ ଦେଖାଇବାକୁ ଦର୍ଶକ ବନ୍ଧୁଗଣ ଅପେକ୍ଷା କରନ୍ତୁ। ନିଶ୍ଚୟ ନାଟକଟି ସମ୍ପୂର୍ଣ୍ଣ ଭାବରେ ଦେଖିନେବେ। ଶେଷ ପର୍ଯ୍ୟନ୍ତ ଅପେକ୍ଷା କରନ୍ତୁ। ନାଟକର କାହାଣୀର ଶେଷ ଭାଗ ପାଖେଇ ବି ଆସିଲାଣି। କେତୋଟି ମୁଖ୍ୟ ମୁଖ୍ୟ ଦୃଶ୍ୟ ବାକି ରହିଅଛି, ସମ୍ପୂର୍ଣ୍ଣ ଭାବରେ ଦେଖିନିଅନ୍ତୁ। ଆଉ କାହାଣୀ ଶେଷ ହେଲା ପର୍ଯ୍ୟନ୍ତ ଦେଖିଲେ ଜାଣିବେ କାହାଣୀର ରହସ୍ୟ କ'ଣ। ତା ସଙ୍ଗେ ସଙ୍ଗେ ବିମଲ ଏବଂ ଦଶମୁ ଏମାନେ ମଧ୍ୟ 50 ଟଙ୍କା ପୁରସ୍କାର କରିଛନ୍ତି। ଅନୁରୋଧ କରିଛନ୍ତି ଗୋଟିଏ ଦେଶୀୟ ଗୀତ ପାଇଁ। ବାରମ୍ବାର ଭାଇମାନେ ଗୋଟିଏ ଦେଶୀୟ ଗୀତ ପାଇଁ ଅନୁରୋଧ କରିଛନ୍ତି। ଗୋଟିଏ ଛୋଟିଆ ଦେଶୀୟ ଗୀତ ଶୁଣନ୍ତୁ। ଏ କନ ଗାଁର ନନି ଆଇଟା ଝୁମୁରି ଝୁମୁରି ବସଲାଟା, କନ
ননি আইটা ঝুমরি ঝুমরি বসলাটা মজি লগে বসলা আছে পান্ডরি পান্ডরি গালরটা কোন গাঁরটা আইটা কোন গাঁরটা কোন গাঁরটা আইটা কোন গাঁরটা কোন গাঁর ননি আইটা ঝুমরি ঝুমরি বসলাটা মজি লগে বসলা আছে পান্ডরি পান্ডরি গালরটা কোন গাঁরটা আইটা কোন গাঁরটা এ পিলা মাদাতে কি করি বড়ে পুটপুটা ভাঙড়া মাদা ননিকে দেখি বড়ে পুটপুটা বোধাই বারলে দৌড়াইতে ভাই পান দুইটা কোন গাঁরটা আইটা কোন গাঁরটা কোন গাঁরটা ননি কোন গাঁরটা কোন গাঁর ননি আইটা ঝুমরি ঝুমরি বসলাটা মজি লগে বসলা আছে পান্ডরি পান্ডরি গালরটা কোন গাঁরটা কোন গাঁরটা কোন গাঁরটা কোন গাঁরটা এলা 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 ননি চারটা রাতি এলা এদে এলা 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 ননি চারটা রাতি এলা এটা কান্নাড়তে কালো ঝুমরা আইবা বেলা এলা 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 ননি চারটা রাতি এলা এটা কান্নাড়তে কালো ঝুমরা আইবা বেলা বসা লোকমন সইলা লোকে কোরা হালা ঝুলা আলে বসলা লোকমন সইলা লোকে কোরা হালা ঝুলা হালা ঝুলা কলে না উঠলে সর তেনকে পেলা হালা ঝুলা কলে না উঠলে সর তেনকে পেলা নইলে গুড়দা মারি পেলা এ সপুর মুই গজিয়া নাকি কোন গাওনি সপুর মুই গজিয়া নানি কোন গাঁর তুই কেড়ে বেলা তানু দেখবি চিকাই আঁকি দেখুস নাই উঠরে ননি নাটকে দেখ তোকে কইলিনি মুই আখল বেড়ার বোঝার তোকে মনকে গলা কি নাই কল বেড়ার বোঝার তোকে মনকে গলা কি নাই এ দে গোজার বোঝার লোক আইলে বোঝার দেখবা পাই এ দে কল বেড়ার বোঝার আমকে মনকে গলা ভাই বড়ে নিকো এসি আছে ডিস্টা বিলকুল নাই বড়ে নিকো এসি আছে মদুয়া মাতুয়াল নাই এদে গা পূজা কমিটি মিশা বড়ে নিকটা গা পূজা কমিটি মিশা বড়ে নিকটা বড়ে নিকো সজাইলাছে বোঝার নাটবটা কোন গাঁরটা ননি কোন গাঁরটা ননি কোন গাঁরটা কোন গাঁর ননি এটা ঝুমরি ঝুমরি বসলাটা কোন গাঁর ননি এটা ঝুমরি ঝুমরি বসলাটা মজি লগে বসলা আছে পান্ডরি পান্ডরি গালরটা কোন গাঁরটা
अभिनय रे राजर बापा पूरा विश्वास कला हाँ आउ मते गर्भर छुआर बापा भी मिलीगला समस्त को खोईदेवी मो गर्भर छुआर बापा राजू बोली आउ मते 2 लाख टंका भी मिलीगला अरे से बाकी टंका मते केते बेले मिलिबो ना ना मु टिके अपेक्षा करिबी राम बुढ़े बाबू तुम्हें पुणे हठात मो घर को चली आसिल राम बुढ़े आलो चुलु बोले तोर से बाकी टंका दे देवाक चली आसीचुल तोर से बाकी टंका म कौन खइल बाबू मोर से बाकी टंका देवाकू चली आसीच मते फोन करतिल तो मु आसीतांती तमे काहे की कष्ट करी आसिल हेलो चलो बोली कष्टटा करबिनी केमिति हाँ कष्ट କରିବାକୁ ପଡ଼ିବ लो चलो बोली हाँ कष्ट କରିବାକୁ ପଡ଼ିବ କଥାରେ ଅଛି ପୁରା କଥାରେ ଅଛି ପୁରା ପାଣି କେବେ ଶେଷ ପାଖକୁ ଯାଏ ଜମା ନାହିଁ ଶେଷ ସବୁବେଳେ ପାଣି ପାଖକୁ ଧାଇଁକି ଯାଏ लो ଚୁଲୁ ବୋଲି ଠିକ୍ ସେମିତି ମୋର ଦରକାର ଅଛି ଯେତେବେଳେ अरे हाँ ମୁଁ ତୋ ପାଖକୁ ଆସିବିନି କେମିତି ମୁଁ ବାଧ୍ୟ ହେଲି ତୋ ପାଖକୁ ଚାଲି ଆସିଲି मु पुणी तुमर की दरकार अछि राम बुढ़ी आलो चुलु बोले तू राजूघर को गलु जा सब घटना घटे दे आसिलु राजू एबे आसुतिबा तोरी पाखको तो तारु सब सत कथा आदाय करबाको कौन खइल राजू मो पाखକୁ आस्तिबो मोटार सत कथा आदाय करबाकू हाँ आसीबो तू राजू को एक कथा कहिछु ना तो मते ए अवस्था रे विवाह न कले मु मरजी बोली राजू को कहिछु ना हाँ खइछि तमे मते अवस्था विवाह न कले मरी जीबल खइछि अरे तो सत्तरे मरी बुला ता माने राजू मते मारी देबो कौन कहले राजू राजू हेलो राजू नुहे मु मोर निज हाथरे तते बेठी राम नाम सत्य है हरि नाम सर्जय कर जीवन रू मारी देबे तू बजितिले राजू तते मारी मारी सब सत कथा बाहर करिबा राजू एठी आसिया पूर्व तू शांति रे मरी जालो नहीं तमे माने टंकार लोभ देके राजू घर को पटेल आ मो काम साइला परे तमे मते मारी देबो दरकार नहीं तमे टंका एबे जाउची राजू घर को सब सत कथा कहि देबी हां जाउची आराम जादे तू पुणी एबे जिबु सेई आराम जादा राजू पाखको आ राजू पाखको जाइके मनरे सबु सत कथाटा कहि दबो कहि देबी तू एटू गले सीना से राजू पाखको मनरे सबु सत कथाटा कहि दबो तू एटू जीवा पूर्वर मो तते जीवन रो मारी शेष कर देबे तो मरिबो शांति रे तो मरिबो देखो बाबू मु कट गर्भवती नारी को हत्या कले पाप टारू भी मुआ पाप ओ जाने छे तो गोटाए गर्भवती नारी मु जाने छे तू गोटाए गर्भवती नारी जमा पाप लागिबनी मो पाप नक्षत्र रे जन्म करछि जन्म मो पाप को डरेनी आउ धर्म को जमारू भय करेनी तू मरी जा तू मरी गले
ତୁ ବଞ୍ଚି ରହିଲେ ମୋ ପାଇଁ ବିପଦ ଆଉ ତୁ ମରିଗଲେ ମୁଁ ନିରାପଦ। देखो मुझे मारेगी ମରିବ हेलो मरिया तो बंची थिले विपद तो मरी गले निरापद हेलो मरिया मरीगला रे या धर बंदी थी लोक ये बसई देवा आउ पड़े जार बणदा अरे हो मां हो अरे तो दर बणदा दर ସେଇଠି ନେଇ ବସି ଦବା ଆରେ ବଞ୍ଚିଥିଲେ ଲୋକ ଭଳିଆ ବସେଇ ଦେଇକି ପଳେଇଲା दर बणदा कि देखी ना तो अरे मामू बन जा अरे कहीं देखी ना दिवा चल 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 तो पड़ेगा चल और देरी कर बने चल पड़ेगा चल पछारी बार तो कहले यहीटा से होलेकणी घर बोली घरे अच्छी कि नहीं जाई देखे भीतर को से होलेकणी घरे अच्छी कि नहीं हाँ जाई देखे भीतर को हेलो हे मो घरे आसे मो बापा आगे आउ मो बैशाखी आगे मते नष्ट चरित्र सजाई देलु मत बेइज्जत कलु मत बदनाम कलु हेलो मु तो हाथ झड़ुची मो घर को चल मो बापा आगे आउ साई पड़िशा आगे सबू सत कथा कहीदे हेलो चल किए ते पटेला आउ केते टंका देइतिला मु ताटार डबल पैसा देबी हेलो चल कहीदे सत कथाटा हेलो चल कहचे चल ये जो मर्डर या मर्डर कला के ना मुझे रहीबाटा ठीक हेनी जिते शीघ्र ये मत